ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ສຸລະນະມະຫິນິຍັງ ພຸດທະເສດຖັງ ນະມັດຕະວາ ສາກະລະຊະນະປາສາທັງ ມາລະຍັງ ນະມະວັດຖຸງ ປະລະມັດຕັງ ອາລະພີ ສະມະຕິ. ບາດນີ້ຈັກໄດ້ຖວາຍນະມັດສະການວິປັດສະນານິທານມາໄລ ຕາມໃນຄຳພີປະລະມັດທະໂຊຕິກາ ປາດຖະໜາຢາກຂໍນ້ອມນະມັດສະການພະລັດຕະນະໄຕ ອັນເປັນທີ່ເພິ່ງທີ່ອາໄສຂອງສັດທັງຫຼາຍ ເພື່ອປ້ອງກັນພະຍັນຕະລາຍ ອຸບັດເຫດທັງຫຼາຍໃຫ້ຫາຍໄປ. ອະຫັງ ອັນວ່າຂ້າພະເຈົ້າຂໍຖວາຍນອບເກົ້າ ພະສາສະດາ ຈົ່ງມາປົກງຳ ຂໍນອບພະທຳຈົ່ງມາປົກເກົ້າ ຂໍພະສົງຄະເຈົ້າຈົ່ງມາຮັກສາ ຂໍໃຫ້ອຸບາສົກອຸບາສິກາທຸກທົ່ວໜ້າ ທີ່ມາໃນສະຖານທີ່ຕັ້ງໃຈຟັງນິທານມາໄລ ຈົ່ງປອດໄພໄດ້ຮັບຄວາມສະຫວັດດີມີໄຊ. ການນະມັດສະການພະລັດຕະນະໄຕ ຂໍຍຸຕິປົງລົງໄວ້ ຖອນໃຈວາງລົງ ແຕ່ໂດຍຫຍໍ້ພໍເທົ່ານີ້ກ່ອນ. ເອໂກ ເທໂລ ກຳໂພຊະຄະມັງ ໂລຫະຊະນະປະເທ ວິຫາສີ ຕາມທີ່ເຄີຍຮູ້ມາແລ້ວນີ້. ອະຕີເຕ ກາເລ ໃນເມື່ອກ່ອນເມື່ອ ໃນການເມື່ອຄາວກ່ອນລ່ວງມາແລ້ວ. ເອໂກ ເທໂລ ຍັງມີພະອະລະຫັນ ພະອະລະຫັນຕາຂີນາສະວະອົງໜຶ່ງ ຊື່ວ່າພະມາໄລປະກັດໂຕ ມີກິດຕິສັບລືຊາປາກົດໄກ ຊື່ວ່າເປັນຜູ້ມີອິດທິປາຕິຫານ ສຳເລັດຍານຜູ້ປະເສີດ. ເຖລະ ເຖລະຜູ້ລ້ຳເລີດອົງນັ້ນ ນິດໄສຍະກໍສະຖິດອາໄສຢູ່ໃນບ້ານຊື່ວ່າ ໂພຊະຄາມະ ດ້ວຍອະລິຍະບົດວິຫາສີກໍປາກົດ ອາໄສຢູ່ໃນສະຫານະຊົນນະບົດ ປາກົດຢູ່ໃນຕຳພະປາເນຍະທະວີບ ອັນເປັນທີ່ຢູ່ແຫ່ງແກ້ວສາມປະການ. ໂສ ເຖໂລ ອັນວ່າພະຄຸນເຈົ້າເຖລະອົງນັ້ນເປັນພະອະລະຫັນຊັ້ນປະຕິຍານ ມີປາຕິຫານ ມີຍານອັນປະເສີດ ເລີດກວ່ານໍລະຊົນທັງຫຼາຍ. ກາເລ ໃນກາລະຄັ້ງນັ້ນ ພະມາໄລເທວະເຖລະເຈົ້າເປັນຜູ້ມີອຸປະກາລະຄຸນແກ່ສັດທັງຫຼາຍເປັນຈຳນວນມາກ ຫາກໄດ້ເຂົ້າຊານສະມາບັດ ຊຳແຫຼະແກະແຜ່ນດິນລົງໄປໃນເມືອງມະນຸດເປັນເນືອງໆ ສາສະນັງ ອະລິດຕະວາ ແລ້ວກໍນຳເອົາຂ່າວສານຄວາມຕ້ອງການຂອງສັດນະລົກທັງຫຼາຍ ຂຶ້ນມາບອກແກ່ຍາດພີ່ນ້ອງທີ່ຢູ່ເມືອງມະນຸດ ໃຫ້ພາກັນທຳບຸນສຸນທານ ຖວາຍອາຫານ ບິນທະບາດເປັນອະທິນ ຮັກສາສິນ ພາວະນາ ຈະເລີນເມດຕາແຜ່ກຸສົນ ຜົນບຸນສົ່ງໄປໃຫ້ ບອກວ່າເມືອງນະລົກນັ້ນໄດ້ຕົກທຸກທໍລະມານ ພາກັນຂາດອາຫານ ລຳບາກຍາກເບື່ອຫຼາຍ ຫາຄວາມສຸກສະບາຍບໍ່ມີແລ ມີແຕ່ນາຍນິລະບານຄວບຄຸມໄລ່ຕ້ອນ ຖືໄມ້ຄ້ອນໄລ່ລົງໄປໃນໝໍ້ທອງແດງ ມີຫອກໄລ່ແທງລົງສູ່ໝໍ້ທອງແດງອັນແສນຮ້ອນ ຖືກໄຟເຜົາຮ່າງກາຍໃຫ້ລະລາຍ ໄຟເຜົາແຫຼກສະຫຼາຍເປັນຈຸນວິລຸນໄປ ບໍ່ມີເວລາຍາມໃດຈັກຢູ່ເປັນສຸກເລີຍ. ຕະຖາກາເລ ໃນກາລະເມື່ອນັ້ນ ບັນພະມາໄລໄດ້ຮັບຄວາມຮ້ອງທຸກຈາກສັດນະລົກດັ່ງນັ້ນ. ໂສ ເຖໂລ ອັນວ່າພະເຖລະນັ້ນກໍກະວີກະວາດ ຍົວລະຍາດຍົກຍ້າຍບາຍໜ້າຂຶ້ນມາ ດ້ເປັນນາວາ ພາໄປໃຫ້ພົ້ນຈາກອະບາຍ. ເອກັນ ທິວະສັງ ໂຍມະ ໃນວັນໜຶ່ງ ເຖໂລ ອັນວ່າພະມະໄລເຖລະເຈົ້າ ອຸດຖາຍາສະນາ ພະຄຸນເຈົ້າກໍລຸກຈາກອາສະນະ ໃນກາລະເມື່ອຍາມເຊົ້າ ພະຄຸນເຈົ້າກໍນຸ່ງສະບົງຊົງຈີວອນ ມີກອນທັງສອງປະຄອງບາດ ລີລາດເຂົ້າໄປສູ່ລະແວກບ້ານ ເພື່ອກະທຳພິກຂະຈານບິນທະບາດ ດ້ວຍມາລະຍາດອັນດີ ສຳລວມອິນຊີຢ່າງລະມັດລະວັງ. ເມື່ອໄດ້ອາຫານພໍປະທັງຍັງອັດຕະພາບໃຫ້ສະບາຍ ພະຄຸນເຈົ້າຈຶ່ງໂຍກຍ້າຍ ຂະຫຍັບຂະເຫຍື້ອນເຄື່ອນຢູ່ທີ່ກະວັດ. ເອໂກ ລະລິດຕະປະລິໂສ ຍັງມີກະທາຊາຍໃນທຸກຂະຕາ ຄົນເຂັນໃຈໄຮ້ສາຄົນໜຶ່ງ ຊຶ່ງລົງໄປອາບນ້ຳໃນສາຊຳລະກາຍ ເຂົາມອງເຫັນດອກບົວເຕັມເນື້ອທີ່ ເລີຍເກີດຜົນຍິນດີ ໄດ້ໄປເກັບເອົາມາໄດ້ແປດດອກ ນຶກບໍ່ອອກວ່າຊິເອົາໄປທຳອັນໃດ. ປະຕິປັດຊິດທະວາ ເມື່ອເດີນໄປຕາມມາຄາ ມອງເຫັນພະມະໄລກຳລັງເດີນມາ ກໍເລີຍເກີດສັດທາ ມີຄວາມເຫຼື້ອມໃສ ໃຄ່ຢາກຈະໄປຖວາຍດອກອຸບົນອັນນັ້ນ. ຄັນແລ້ວກໍຈຶ່ງເດີນເຂົ້າໄປຫາ ແລ້ວກໍນັ່ງວັນທາປະນົມມືກາບໄຫວ້ ຖວາຍດອກອຸບົນນັ້ນແກ່ພະມະໄລ ແລ້ວຈຶ່ງຕັ້ງໃຈຂໍອະທິຖານ ປາດຖະໜາຂໍໃຫ້ຜົນທານດອກອຸບົນ ຈົ່ງດົນບັນດານໃຫ້ພົ້ນຄວາມທຸກຍາກ ພົ້ນຈາກຄວາມລຳບາກທັງຊາດນີ້ ແລະ ຊາດໜ້າ. ແລ້ວຈຶ່ງກະທຳອຳລາເດີນທາງຕໍ່ໄປ. ສ່ວນພະອະລະຫັນຕະມະໄລກໍໃຫ້ພອນ ຂໍໃຫ້ເຈົ້າຜູ້ສັນຈອນໄດ້ຮັບພອນສະຫວັດດີ ມີຄວາມສຸກໄດ້ສົມບັດຢ່າໄດ້ຂາດ ເກີດທຸກພົບທຸກຊາດສົມປາດຖະໜາ. ເມື່ອນັ້ນພະອະລະຫັນຕະມະໄລໄດ້ດອກບົວແລ້ວ ໃຈຜ່ອງແຜ້ວສົດໃສ ປຶງດຳລິໃນໃຈຂອງຕົນທວນທີ ດອກໄມ້ນີ້ຈະເອົາໄປທີ່ໃດນີ້ຈາ ຄິດໄປຄິດມາກໍເລີຍນຶກອອກ ຢາກເອົາໄປບູຊາປາສາດເກດແກ້ວ ຈຸລາມະນີເຈດີສະຖານ ທີ່ຢູ່ໃນວິມານເມືອງແມນແດນຕາວັດຕິງສາສະຫວັນ. ພໍເຊັ່ນຕໍ່ນັ້ນກໍເຂົ້າສູ່ຊານສະມາບັດ ຈອນລະຫຼຽວປິວລັດອາກາດ ສາມາດເຂົ້າຊານປະມານລະຫຼຽວມືດຽວ ກໍໄປເຖິງຂວງເຂດ ບ່ອນພະທາດເກດແກ້ວຈຸລາມະນີ ອັນມີຢູ່ດ້ານໜ້າປາງເຈົ້າຟ້າວິໄຊຍົນ ຕົນພະຍາອິນທາທິລາດ ອຸປັດຄັນຕະວາ ພະອະລະຫັນຕະມະໄລກໍເຂົ້າໄປບູຊາດອກອຸບົນ ເອົາຕົນເຂົ້າກາບໄຫວ້ວັນດາ ດ້ວຍກິລິຍາເບັນຈາພະປະດິດ ອັນເປັນທິດທະທະລົງ ອົງຫ້າປະການ. ພະຄຸນເຈົ້າກໍສະຖິດສຳລານໃນສະຖານທີ່ສົມຄວນ ສ່ວນຂ້າງໜຶ່ງຫັ້ນແລ. ຕະຖານັນຕາລັງ ໃນກາລະຄັ້ງນັ້ນ ບັນພະອິນທາທິລາດ ຜູ້ເປັນຈອມປາດໃນສວງສະຫວັນ ຈຶ່ງບັນລັງສະເດັດເຂົ້າມາບູຊາພະທາດເກດແກ້ວ ພ້ອມໄປແລ້ວດ້ວຍບໍລິວານການຕະວາ ກະທຳການວຽນວັດ ປະທັກສິນສາມອກ ກະທຳການນົບນ້ອມດ້ວຍອົງຫ້າປະການ ພ້ອມດ້ວຍບໍລິວານຖວາຍນະມັດສະກາ ຽງເບື້ອງບູຊາ ມີທັງຂັນມາລາຂອງຫອມຂອງເຮົາ ມີກິ່ນຫອມໂຜດເອົາເຄື່ອງສູ່ຄົນທາງ ຝູງໝູ່ສາວເທວາໂສພາຍ້ອຍຢາດ ຄືດັ່ງພັນນົກອາດຍ້ອຍຢາດໄຫຼລົງມາ. ເມື່ອນັ້ນບັນດາມາໄລໄດ້ແລເຫັນແຕ່ໄກຍອດຍິ່ງ ຈຶ່ງໄດ້ຖາມພະອິນທາທິລາດວ່າ ດູລາມະຫາລາດ ເທບພະບຸດຕົນທີ່ມາໃນເວລານີ້ ມີລັດສະໝີສັກສີອັນແຜ້ວເພີດ ດູວ່າງາມປະເສີດຍິ່ງນັກໜາ ທັນແມ່ນອົງພະເມດໄຕແລ້ວໄປຫຼື? ເມື່ອນັ້ນທ້າວອົງອິນສັກກະລິດເທວະລາດ ຈຶ່ງອະພິວາດນະມັດສະການວ່າ ຂ້າແດ່ພະຄຸນເຈົ້າຈອມອະລະຫັນ ອັນວ່າເທບພະບຸດຜູ້ບໍລິສຸດຜຸດຜ່ອງ ມີລັດສະໝີແຈ້ງສ່ອງສີໃສ ຫາກເຫັນແມ່ນພະອະລິຍະເມດໄຕຜູ້ປະເສີດ ລ້ຳເລີດກວ່າເທບພະບຸດ ເລີດກວ່າຄົນເມືອງມະນຸດ ແລະ ເທວະດາທັງຫຼາຍແລ. ເມື່ອພະເຖລະມາໄລໄດ້ຟັງດັ່ງນັ້ນ ຈຶ່ງຖາມພະອິນທາທິລາດວ່າ ດູກ່ອນມະຫາລາດ ເທບນາຣີຜູ້ອົງອາດມີມາລະຍາດມາກ່ອນພະເມດໄຕ ເຂົາທຳບຸນອັນໃດຈັ່ງເປັນຜູ້ງາມສະອາດ ດູສະພາບງາມອົງອາດຍິ່ງນັກແລ. ອັນວ່າອົງພະສັກກະຈຶ່ງວິສັດສະນາວ່າ ຂ້າໄຫວ້ພະຄຸນເຈົ້າ ເຂົາມື້ນີ້ຈາກເມື່ອຢູ່ໃນເມືອງຄົນ ເຂົາໄດ້ທຳການກຸສົນໄວ້ເພື່ອເປັນຜູ້ມີຄວາມເຊື່ອສັດທາ ເຂົາໄດ້ທານວັດຖາອາພອນແຜ້ວເພີດ ເສື້ອຜ້າຂາວອັນປະເສີດ ຂອງລ້ຳເລີດມີແຕ່ສີຂາວ ເສື້ອຜ້າຂາວ ດອກໄມ້ຂາວ ຂອງກິນຂາວສະອາດ ເຄື່ອງໃຊ້ກໍອົງອາດສີຂາວງາມ ອານິສົງຕິດຕາມມາສົ່ງໃຫ້ ເຂົາຈຶ່ງໄດ້ມີຍົດມີສັກສີ ໄດ້ມາເກີດໃນທີ່ນີ້ ມີບຸນມາກ ບຸນນັ້ນຫາກດົນບັນດານ ມາເປັນນາງບໍລິວານຜູ້ເລີດລ້ຳ ໄດ້ມາເປັນນາງຟ້າຜູ້ສວຍງາມແທ້ແລ. ສ່ວນວ່າຝູງນາງຟ້າດູສະຫງ່າມາດຳຫົວ ຮູບຮ່າງຕົນຕົວລັດສະໝີ ສີເຫຼືອງງາມອົງອາດ ອີກຄົນໜຶ່ງດູສາມາດມາທາງຫຼັງ ມີຊື່ສຽງໂດ່ງດັງສີເທວາປະຫຼາດ ມາທາງຊ້າຍນັ້ນກໍອົງອາດງາມສະອາດສີໃສ ມີແຕ່ສາວສະໄໝຜິວງາມສີມຸຍ ດູເນື້ອນຸຍສີມຸຍງາມດີ. ອັນວ່າເທບນາຣີທັງຫຼາຍຜູ້ນີ້ ຄາວເມື່ອເຂົາໄປເກີດຢູ່ເມືອງຄົນ ເຂົາຫາກໄດ້ທຳບຸນກຸສົນຫຼາຍຫຼາກ ໄດ້ທຳບຸນໄວ້ມາກດີໆ ເຂົາຈຶ່ງມີບຸນມາບໍ່ຂາດ ໄດ້ເປັນນາງຮອງອາດພະເມດໄຕ ມີຜິວພັນງາມສົດໃສງາມລ້ຳເລີດ ຫາກມີບຸນແກ້ວເກີດຫຼາຍປະການ ປະກອບໃຫ້ທານຂອງສີແດງ ກໍເລີຍມີສີແດງ ສີແດງເຫັນຊອງ ບາງກອງກໍໃຫ້ທານຂອງເຫຼືອງ ເລີຍເປັນຜູ້ຮຸ່ງເຮືອງ ມີສີເຫຼືອງອົງອາດ ບາງກອງກໍໃຫ້ຂອງຂາວສະອາດ ເລີຍມີວັນນະຜ້າຂາວດີ ລັດສະໝີນັ້ນງາມແຜ້ວເພີດ. ຄາວເມື່ອເຂົາໄປເກີດເມືອງຄົນ ເຂົາໄດ້ທຳກຸສົນຫຼາຍຢ່າງ ການທຳບຸນນັ້ນຕ່າງຫຼາຍປະການ ໄດ້ມາຢູ່ວິມານອັນປະເສີດ ດູລ້ຳເລີດແຕກຕ່າງກັນໄປບໍ່ຄາແລ. ອັນວ່າພະມາໄລເຖລະເຈົ້າ ໄດ້ຍິນຄຳພະອິນເວົ້າແລ້ວ ຈຶ່ງກ່າວວ່າ ດູລາມະຫາລາດ ຜູ້ເປັນປາດໃນເມືອງສະຫວັນ ຜູ້ເປັນອົງສຳຄັນເມືອງແມນເຈັດເງົາ ອັນວ່າພະເມດໄຕເຈົ້າ ຜູ້ເປັນເທບພະບຸດ ເຂົາເປັນຜູ້ບໍລິສຸດເລີດລ້າ ໄດ້ມາເກີດນາງຟ້າ ເພາະບຸນອັນໃດ ມີຮ່າງກາຍສົດໃສ ມີບໍລິວານມາກ ພະນັ້ນຫາກທຳບຸນສິ່ງສັນໃດກໍຄາລື. ອັນວ່າອົງອິນໂທເທວະລາດ ຈຶ່ງໄດ້ຂໍອະນຸຍາດກ່າວຈາ ຜູ້ຂ້າກໍບໍ່ອາດພັນລະນານຳອັນໃດ ຂ້າໄຫວ້ໄຖ່ອົງທ່ານຜູ້ມີບຸນ ອັນວ່າພະໂພທິສັດນັ້ນມີຢູ່ສາມຢ່າງ ການບຳເພັນນັ້ນຕ່າງມີຢູ່ສາມອົງ ດັ່ງທີ່ອານິສົງຖະແຫຼງບອກໄວ້ ຄືສັດທາທິກາ ວິລິຍາທິກາ ປັນຍາທິກາ ໝາຍເຖິງການບຳເພັນບາລະມີ ສ້າງບຸນນິທິມາມາກໜ້ອຍບໍ່ທໍ່ກັນ. ການສ້າງບາລະມີ 30 ທັດນັ້ນມີດັ່ງນີ້ ຄື ທານະບາລະມີ ທານະອຸປະບາລະມີ ທານະປະລະມັດຖະບາລະມີ ສີລະບາລະມີ ສີລະອຸປະບາລະມີ ສີລະປະລະມັດຖະບາລະມີ ເນກຂັມມະບາລະມີ ເນກຂັມມະອຸປະບາລະມີ ເນກຂັມມະປະລະມັດຖະບາລະມີ ປັນ ຕິປະລະມັດຖະປາລະມີ ສັດຈະປາລະມີ ສັດຈະອຸປະປາລະມີ ສັດຈະປະລະມັດຖະປາລະມີ ອະທິຖານະປາລະມີ ອະທິຖານະອຸປະປາລະມີ ອະທິຖານະປະລະມັດຖະປາລະມີ ເມດຕາປາລະມີ ເມດຕາອຸປະປາລະມີ ເມດຕາປະລະມັດຖະປາລະມີ ອຸເບກຂາປາລະມີ ອຸເບກຂາອຸປະປາລະມີ ອຸເບກຂາປະລະມັດຖະປາລະມີ ລວມກັນເປັນປາລະມີ 30 ທັດ ຫຼືວ່າ 30 ຂໍ້ ບຳເພັນຕໍ່ໃຫ້ບໍລິບູນ ບໍລິຈາກທຸນເງິນຂອງເຄື່ອງໃຊ້ ພ້ອມທັງໄດ້ໃຫ້ທານລູກເມຍ ໃຫ້ຊ່ວຍເຫຼືອສົງເຄາະທາຍາດ ໃຫ້ທານຂອງບໍ່ຂາດ ຮຽກວ່າທານບາລະມີ ໃຫ້ອະໄວຍະວະຂອງດີດວງຕາ ແຂນຂາ ນ້ຳເລືອດ ໃຫ້ອັນນີ້ລຽກລະອຽດອຸປະປາລະມີ ທານຊີວິດອິນຊີຮ່າງກາຍຕະຫຼອດ ອັນນີ້ຈັດເປັນຍອດທານປະລະມັດຖະປາລະມີ ສ່ວນສິນນັ້ນກໍຮັກສາດີໄດ້ເຖິງສາມຊັ້ນ ການບວດນັ້ນກໍສາມປະການ ກິລິຍາທຳນັ້ນຄືບໍ່ຂີ້ຄ້ານ ເກັ່ງທາງດ້ານວິປັດສະນາ ການສຶກສາສະມາບັດນິໂລດ ໄດ້ປະໂຫຍດ ໄດ້ກຸສົນ ຂັນຕິຄວາມອົດທົນ ກໍຝຶກຝົນໄດ້ສາມຊັ້ນ ສັດຈະນັ້ນຕົງໄປຕົງມາ ບໍ່ມີການມຸສາຕະຫຼອດການ ອະທິຖານຄືຄວາມຕັ້ງໃຈທ່ຽງ ບໍ່ບິດປ່ຽນຫວັ່ນໄຫວ ບໍ່ເຫຼວໄຫຼ ບໍ່ປ່ຽນໃຈໃຫ້ເດັດຂາດ ຂໍເມດຕາກໍບໍ່ປະມາດ ບໍ່ໂກດໂກທາ ມີຄວາມເມດຕາ ບໍ່ກ້າບໍ່ໂກດ ທຳປະໂຫຍດໃຫ້ແກ່ສ່ວນລວມ ຄວາມດີໃຈ ບໍ່ຄິດລັງກຽດ ບໍ່ລັງກຽດ ເມດຕາມານີ ອຸເບກຂາກໍບໍ່ດີຮັບ ອຸເບກຂາດີ ບໍ່ຮັບຜິດຊອບ ບໍ່ປະກອບເຂົ້າຂ້າງຜູ້ໃດ ບໍ່ດີໃຈ ບໍ່ເສຍໃຈ ວາງເສີຍຕະຫຼອດ ອັນນີ້ລະເປັນຍອດຂອງບາລະມີ. ພະເມດໄຕເພິ່ນສ້າງຄວາມດີ ສ້າງບາລະມີມາໄດ້ 16 ອະສົງໄຂ ໄດ້ເປັນວິລິຍາທິການຜູ້ຍິ່ງໃຫຍ່ໃນການບຳເພັນ ກະເກີດເປັນຈົນນັບຊາດບໍ່ໄດ້. ບັດນີ້ຫາກໃກ້ຈົບເຂດພໍດີ ເຖິງວັນສາສະໜາພະສີ ຊິມາຮອດໃກ້ ຜູ້ຂ້າກໍຫາກໄດ້ເວົ້າພໍປະມານ ຂໍນະມັດສະການໃຫ້ພະຄຸນເຈົ້າໄດ້ຊາບແຕ່ພຽງເທົ່ານີ້ກໍຄາແລ. ເມື່ອນັ້ນພະເມດໄຕເທບພະບຸດຜູ້ບໍລິສຸດຕົນອົງອາດ ພາກໍພາບໍລິວານຍົວລະຍານເຂົ້າໄປໄຫວ້ພະທາດເກດແກ້ວ ພໍດີແລ້ວກໍທັດສະນາການແຜນ ຂອງພະອະຣັນຕະມາໄລ ເລີຍເກີດຄວາມເຫຼື້ອມໃສ ຈຶ່ງລີບເຂົ້າໄປໄຫວ້ພະທາດ ກ່າວຄຳບູຊາວ່າ ຂ້າໄຫວ້ພະພຸດເຈົ້າຜູ້ຈະເລີນ ແມ່ນວ່າພະພຸດເຈົ້າຫອມລະຫຽດລະເຫີນ ເດີນມາຈາກປະເທດທີ່ທາງໃດກໍຄາລື ແຕ່ນັ້ນພະອະລິຍະເມດໄຕ ແຕ່ນັ້ນພະອະຣັນຕະມາໄລຈຶ່ງໄດ້ຄຳນຳກະແດງເກັ່ງຕໍ່ພໍ່ເມດໄຕບໍລິພະບຸດ ວ່າອາດຕະມາມາຈາກຊົມພູທະວີບ ເພື່ອຈະລີບມາບູຊາພະທາດ ຂໍມະຫາລາດຈົ່ງເຂົ້າໃຈ. ແຕ່ນັ້ນພະອະລິຍະເມດໄຕເທບພະບຸດ ຈຶ່ງນະມັດສະການຖາມພະມາໄລວ່າ ຂ້າແຕ່ພະທ່ານເຈົ້າຜູ້ຈະເລີນ ອັນວ່າຄົນທັງຫຼາຍໃນຊົມພູທະວີບ ເຂົາພາກັນທຳບຸນ ຫຼືວ່າທຳບາບກໍຄາລື. ເມື່ອນັ້ນພະມາໄລເຖລະເຈົ້າ ຈຶ່ງໄດ້ເວົ້າຊີ້ແຈງຖະແຫຼງໄຂໃຈຄວາມວ່າ ດູກ່ອນມະຫາລາດເຈົ້າ ມະນຸດທັງຫຼາຍໃນຊົມພູທະວີບ ເຂົາພາກັນລ້ຽງຊີບຫຼາຍປະການ ບາງພ້ອງກໍທຳງານຮັບຈ້າງ ບາງພ້ອງກໍກໍ່ສ້າງງານກະສິກຳ ບາງພ້ອງກໍທຳນາທຳໄຮ່ ບາງພ້ອງກໍຝັກໃຝ່ທານວານິຊາ ບາງພ້ອງກໍຫາສ້າງສິ່ງລຳບາກ ບາງພ້ອງກໍທຸກຍາກເຫຼືອຫຼາຍ ບາງພ້ອງກໍສະບາຍມີກິນມີໃຊ້ ບາງພ້ອງກໍທຸກໄຮ້ລຳບາກໜັກໜາ ບາງຄົນອາຍຸຍືນຍາວບໍ່ໜ້ອຍ ບາງຄົນກໍອາຍຸນ້ອຍ ເຈັບປ່ວຍມໍລະນາ ຄົນເກີດມານັ້ນມີໜ້ອຍ ເກີດເປັນສັດນັ້ນຄ່ອຍມີຫຼາຍ ອັນນີ້ບັນລະຍາຍມາແຕ່ເພ ໃນດິນຊົມພູທະວີບ ເຂົາທຳບຸນເປັນສິ່ງສັນໃດ ຫຼືວ່າໃນຊົມພູເຂົາທຳແຕ່ບາບ ຂ້າຂໍກາບເປັນຄຳປຸດສາ ຂໍອາລາທະນາໄຂຄຳບອກແດ່ຜູ້ຂ້າແຕ່ນັ້ນ. ບັດພະມາໄລເຖລະຜູ້ຊົງສິນ ຈຶ່ງຖະແຫຼງແປງຄຳນຳບອກແກ່ພະໂພທິສັດເຈົ້າເທບພະບຸດຜູ້ບໍລິສຸດດ້ວຍບາລະມີ ດ້ວຍວະຈີອັນໄພເລາະເໝາະແກ່ເພດຂອງຕົນວ່າ ດູລາມະຫາບໍພິດຜູ້ປະເສີດ ຫາກວ່າຄົນທັງຫຼາຍທຳບຸນນັ້ນມີໜ້ອຍ, ຄົນທຳບາບນັ້ນຈັ່ງຄ່ອຍມີຫຼາຍ, ທັງຜູ້ຍິງຜູ້ຊາຍທຳປະນາກັນມາ. ແຕ່ວ່າຫາກຍັງມີຜູ້ທຳບຸນທຳມຸງຄຸນກໍມີໂຜດກັນຢູ່ບ້ານ, ມີຫຼາຍຢ່າງທຳບຸນທຳທານ. ບາງຄົນກໍທຳການຮັກສາສິນຫ້າ, ບາງຄົນກໍຫາກວ່າຟັງເທດຟັງທຳ. ບາງຄົນກໍຈຳອຸໂບສົດສິນແປດ ທັງຟັງທຳ, ບາງຄົນກໍຈຳສ້າງອົງພະເຈົ້າ, ບາງຄົນກໍເຂົ້າວິປັດສະນາ, ບາງຄົນກໍທຳບຸນຕັກບາດ, ບາງຄົນທຳບຸນຕົກຢ່າງຢູ່ດິນຫົນທາງ, ສ້າງສາລາ, ສ້າງວິຫານ, ສ້າງສະຖານເຈດີ, ມີສ້າງທຳມາ, ມີທຳບຸນຕັກບາດເປັນບາງເວລາ, ມີຫຼາຍຢ່າງນານາ, ຫຼາຍແນວຫຼາຍໝວດ. ບາງກອງທຳບຸນບວດ, ທຳບຸນກະຖິນ, ທັງກອງຮັກສາສິນ, ເອົາບຸນປະເວນ, ມີຟັງເທດຕາມສັງຄະທານ ກໍຫາກມີປະມານຢູ່ມາກ, ແຕ່ວ່າຫາກທຳປົນກັນ ມີເປັນການພະນັນ ຂໍ້ສຳຄັນຄືກິນເຫຼົ້າ, ທັງຜູ້ໜຸ່ມຜູ້ເຖົ້າກິນສຸລາເຮຮາມ່ວນຊື່ນ, ອັນທີ່ເຮັດການອື່ນຄືຂ້າງົວ, ຂ້າຄວາຍ, ຂ້າໝູ, ຂ້າໄກ່, ຂ້າສັດນ້ອຍສັດໃຫຍ່. ເວລາທຳບຸນ ຈັກວ່າຊິເປັນຄຸນ ຫຼືເປັນປະໂຫຍດ, ກະລຸນາໂຜດວິສັດສະນາ ຂໍໃຫ້ຊາວໂລກາໄດ້ຈົດຈື່ບາງຕອນ. ແຕ່ນັ້ນບັດພະໂພທິສັດເຈົ້າຈຶ່ງກ່າວເວົ້າພໍປະມານວ່າ ການທຳບຸນມີໃຫ້ເລົ່າ, ເພິ່ນກ່າວເວົ້າວ່າບໍ່ໄດ້ບຸນທຳໃຫ້ສູນ, ບໍ່ມີປະໂຫຍດ ໄດ້ແຕ່ໂທດ, ບໍ່ມີທາງບຸນ, ເສຍດາຍທຶນເສຍດາຍບໍລິຈາກ, ມັນກໍຫາກບໍ່ເປັນກຸສົນແດ່ນາ. ຂ້າໄຫວ້ພະຄຸນເຈົ້າ ຈົ່ງບອກເລົ່າຊາວໂລກາ ເລີກປານາ ເລີກສຸລາ ເລີກເຫຼົ້າ, ຫັນມາເຂົ້າຈຳສິນກິນທານ ເພື່ອເປັນການສ້າງຕົນໃຫ້ພົ້ນຍາກ ພົ້ນຈາກຄວາມລຳບາກໃນພາຍຫຼັງ. ຜູ້ໃດຢາກຍັງເຫັນໜ້າຜູ້ຂ້າໃນຂ້າງໜ້າ ໃຫ້ຄອຍຖືສິນນັ້ນຕອນ. ຂ້າແຕ່ພະຄຸນເຈົ້າຜູ້ຈະເລີນ ຫາກວ່າຄົນທັງຫຼາຍຜູ້ພາເຂົາຍັງອາດຄິດເຫັນໜ້າຍ້ອງບໍ່ລື. ແຕ່ນັ້ນບັດພະມາໄລເລີຍເລົ່າວິສັດສະນາໄປໂດຍຊອບປະກອບແຕ່ຄວາມຈິງ ອັນວ່ານໍລະຈາມະນຸດທັງຫຼາຍ ເຂົາຍັງຄິດອະນຸໂມທະນາ ຢາກເຫັນໜ້າອົງພະເມດໄຕມະຫາລາດ ເມື່ອໃດພະອົງຈັກລົງໄປເກີດ ໄດ້ເປັນພະຜູ້ປະເສີດຜູ້ເລີດແລ້ວໃນໂລການັ້ນຫຼື. ເມື່ອນັ້ນບັດພະເມດໄຕບໍລົມໂພທິສັດເຈົ້າ ຈຶ່ງຕັດເວົ້າເປັນຄາຖາວ່າ ຂ້າໄຫວ້ເຈົ້າໜ້າເຂົາຊາວຊົມພູ ຜູ້ເປັນມະນຸດໂລກ ຢາກເຫັນໜ້າຜູ້ຂ້າໃນພາຍໜ້າອີ່ຫຼີ, ຈົ່ງໃຫ້ເຂົາຕັ້ງໃຈຟັງເທດເລື່ອງພະເວດສັນດອນຊາດົກ ໃຫ້ແລ້ວພາຍໃນວັນໜຶ່ງວັນດຽວ, ໃຫ້ເຂົາພາກັນຕົກແຕ່ງ, ໃຫ້ເຂົາແບ່ງເຄື່ອງກິຍາບູຊາພັນລຳ ທຽນ ທູບຄຳພັນດວງ ດອກບົວຫຼວງ ບົວຂຽວ ບົວແຫຼ ມີຜ້າແພຫໍພັນ ດອກອຸດຕະລິກອັນຫອມເຮົາ ດອກຜັກຕົບເຈົ້າຂ້ອຍຈັກຫາ ດອກອຸບົນວັນນາບານແບ່ງ ດອກການຂອງແຕ່ງບູຊາຈັກຫາມາ ຫໍພັນທຸກຢ່າງ ດອກໄມ້ຕ່າງໆຢ່າງລະພັນ ດອກອັນສັນເນລະດາເຂົ້າພັນກອນ ອາບພຸນໄຊນຳເອົາໄປບູຊາຟັງເທດ ຈັດທຳບຸນພະເວດ ຈັດຟັງເທດປະຈຳປີ ຢາກເຫັນໜ້າພະສີອະລິຍະເມດໄຕ ຜູ້ຈັກລົງໄປຕັດປັດກິເລດໃນຂ້າງໜ້າ. ຂໍໃຫ້ພະຄຸນເຈົ້າຈົ່ງບອກຊາວໂລກາ ເອົາບຸນພະເວດໃຫ້ມານັ່ງຟັງເທດຕະ ມື່ອໃດຕົນມະຫາລາດເຈົ້າຈຶ່ງຈະເຂົ້າສູ່ໂລກາ ພໍ່ຂ້າລື ເມື່ອນັ້ນບັດພະໂພທິສັດຈຶ່ງຕັດວ່າ ຂ້າແຕ່ຂ້າໄຫວ້ພະຜູ້ເປັນເຈົ້າ ອັນວ່າສາສະໜາພະໂຄດົມອໍລະທາຍຫາຍສິ້ນໄປເມື່ອໃດ ໃນຂະນະຍາມນັ້ນ ອັນວ່າອະກຸສົນລະກຳຈະທຳໃຫ້ປະສົບພົບກັບສິ່ງບໍ່ດີ ຈະເກີດມີເຫດຮ້າຍຝ່າຍບໍ່ດີ ຝ່າຍອັບປີຈະເກີດມາໃນໂລກ ອັນວ່າບຸກຄົນຜູ້ມີບຸນນັ້ນກໍຈະພາກັນໜີໄປບໍ່ມີແລ. ໃນກາລະຍາມນັ້ນ ອັນວ່າຄົນທັງຫຼາຍຜູ້ບໍ່ມີຄວາມລະອາຍຫາຍຈາກຫິລິໂອດຕັບປະ ຈະທຳແຕ່ກຳອັນເປັນບາບ ທຳແຕ່ສິ່ງທີ່ຫຍາບບໍ່ປານີ ທຳແຕ່ສິ່ງບໍ່ດີຂົມຂື່ນ ເໝືອນກັບສັດອັນອື່ນເດຍລະສານ ແມ່ນວ່າມີລູກຫຼານເປັນດອນຜູ້ເກີດບຸດເກີດກ່ອນກໍຄືກັນ ທຳເໝືອນນັ້ນເປັນສັດແລະເປດ ເກີດລະເມີດທາງເພດ ບໍ່ມີລະອາຍທັງຜູ້ຍິງຜູ້ຊາຍ ບ່າວໄພ ປານໝູໄກ່ເປັດໝາ ອັນວ່າມະນຸດເກີດມາທັງຍິງຊາຍ ເກີດມາໄດ້ 5 ຂວບ ຫຼື 5 ປີ ກໍຍິນດີເອົາເມຍແລະເອົາຜົວ ມີຄອບຄົວແລະມີລູກນ້ອຍ ໜ້າຊື່ນຊ້ອຍໄປຫາກັນ ໃນກາລະຍາມນັ້ນ ອັນວ່າມະນຸດທັງຫຼາຍ ບໍ່ມີຄວາມລະອາຍ ເຫັນກັນວ່າເປັນເນື້ອ ເຫັນວ່າເປັນສັດເຊື້ອອາຫານ ຈຶ່ງພາກັນຈັດການເອົາຄ້ອນ ເອົາໄມ້ ຫາເອົາໄດ້ຂອງມີຄົມ ບັງເກີດມີອາລົມໄດ້ຕີໄລ່ຂ້າ ຫຼືໄດ້ມາດວງດາບໄລ່ແທງ ເນື່ອງຈາກຄວາມລະແວງໄລ່ແທງກັນ ຫົວໂລກທຸກທົ່ວເກີດຊິບຫາຍ ເກີດໄລ່ຂ້າກັນຕາຍໄປທົ່ວໂລກ ວິປະໂຍກທົ່ວໂລກາ. ຈາກນັ້ນມາຈັ່ງມີຄົນສະຫຼາດ ຄົນສາມາດສາມອົງໂພສີ ພາກັນໜີໄປຫາທີ່ຫຼົບຫຼີກ ພາກັນອີງໄປຢູ່ພູຜາ. ອັນວ່າຄົນບາບໜານອກນັ້ນກໍຖືມັນໄປຫາທຳລາຍ ພາກັນລົ້ມຕາຍເດຍລະດາ ກອງເກືອນການເຕັມແຜ່ນດິນ. ເມື່ອໄດ້ 7 ວັນຜ່ານໄປແລ້ວ ມົງຄົນຟ້າແກ້ວສ່ອງສີໃສ ເວລາຜ່ານໄປຄຳລົບແປດ ເຂົາຈຶ່ງໜີອອກມາຈາກປ່າໄມ້ ແລ້ວຈຶ່ງພາກັນໄດ້ປຶກສາກັນວ່າ ຕາມທີ່ສັນຍາກັນແຕ່ກ່ອນວ່າ ມາຈາກບ່ອນພູເຂົາ ມາດູລາຊາວເຮົາທັງຫຼາຍເອີຍ ບັດນີ້ພວກເຮົາຈົ່ງມາທຳບຸນໃຫ້ທານ ບັດນີ້ພວກເຮົາເຫຼືອຕາຍມາໄດ້ຈາກປ່າໄມ້ ເຫຼືອຕາຍພົ້ນຈາກອັນຕະລາຍມາໄດ້ແລ້ວ ເຮົາມາຍຶດເອົາແກ້ວສາມປະການ ວ່າຖືສິນຜິດທານຢ່າປະມາດ ປານາຕິບາດ ຄອຍຮັກສາຕົວ ອະທິນນາກໍຢ່າພາດ ຕົວກາເມຢ່າຂາດ ຫຼືເອົາສຸລາຂອງເມົາກໍຢ່າພາດ ຕົວມຸສາວາດຢ່າລ່ວງເກີນ ດ້ວຍບັງເອີນເຮົາລອດຢູ່ໄດ້ ລາຜູກເອົາໄວ້ເດີທຸກທ່ານທຸກຄົນ. ເຂົາວ່າກັນທໍ່ນັ້ນແລ້ວ ກໍບໍ່ຂາດແຄວການທຳບຸນ ທຳອັນເປັນມຸງຄຸນທຸກວັນແລ. ແຕ່ນັ້ນມາພວກລູກຫຼານມີອາຍຸ 5 ປີ ກໍເລົ່າພາກັນມີບຸນສົ່ງໃຫ້ອາຍຸໄດ້ເຖິງ 10 ປີ ອາຍຸມີ 10 ປີ 20 ປີ ມາເກີດ 20 ປີ ຫຼື 30 ປີ ສູງຂຶ້ນໄປໄກລິບຮອດຮ້ອຍຮອດພັນ ສູງຂຶ້ນໄປຄືກັນ ຮອດແສນຮອດໂກດ ໄດ້ລຸງເລີດເຖິງອະສົງໄຂ ໃນການຕໍ່ໄປເຂົາເລີຍປະມາດ ອາຍຸກໍເລີຍຂາດຕົກຕ່ຳລົງໄປ ຈາກອາຍຸໄຂລົງມາເກົ້າໂກດ ແລ້ວກໍສູງລົງມາເຖິງແສນ ຜູ້ຄົນທັງແດນພາກັນຊົມຊື່ນ ອາຍຸໄດ້ 50,000 ຕົກວ່າພໍດີ ແລ້ວກໍເລີຍມີອຸຕຸອາກາດ ຝົນກໍເລີຍຕົກຢາດລົງໃສ່ແຜ່ນດິນ ຝົນກໍເລີຍລິນຕົກລົງມາບໍ່ຂາດ 15 ວັນຍ່ອຍຢາດ ຝົນຕົກລົງແດດເລີຍບໍ່ໄດ້ຂາດແຄນ 10 ວັນບາງເທື່ອ ບາງມື້ເມື່ອ 5 ວັນກໍມີ ຝົນຕົກດີ ພືດພັນກໍເລີຍເກີດ ປ່າໄມ້ເລີດພັນທົ່ວທີ່ເທົ່າວັນ ມວນພືດພັນສຳຄັນ ພູຜາດອກໄມ້ ກໍຫາກມີບໍ່ໃຫ້ ກອງບຸນກອງບານ ມວນພືດຕະການງາມດາລະດາ ເປັນທຳມະຊາດເກີດຕາມບ້ານເມືອງ ດູເຂົາເຫຼືອງເຮືອງນິດຕິດຕໍ່ກັນ ມີພືດພັນສົມບູນໄປທຸກທີ່ ໃນພື້ນທີ່ສົມບູນສູ່ແນວ. ຄາວນັ້ນເກີດມີແກ້ວທຸກສະຖານ ພວກຄົນໂຈນຄົນພານອະພິມາດ ບ້ານເມືອງປູສະອາດສວຍງາມແລ. ແຕ່ວ່າຄົນຜິວພັນແປກກັນເປັນຝ່າຍ ຮູ້ຈັກງ່າຍມີຜິວຂາວແດງ ຄົນແຂງແຮງແດງເຫຼືອງດູອາ ດູສະພາບດຳແດງຂາວເຫຼືອງ ຄົນໝູ່ເມືອງໄປຄົນລະຢ່າງ ພືດຕ່າງໆ ອາຫານການກິນ ເຕັມແຜ່ນດິນໃນໂພ າຫານ ສຳເລັດຕາມຕ້ອງການ ຜ້າຜ່ອນເສື້ອຜ້າ ກໍຫາກວ່າມີທຸກໜາໃນໂລກໂລກາ ມີທັງທຸກມາລາ ຜູ້ຜາດອກໄມ້ ໄດ້ມີທຸກອັນກໍຍິນດີກັນ ຜົວເມຍບໍ່ຜິດພາດ ກໍບໍ່ມີວິວາດ ປ່ອຍດ່າຖຽງກັນ ມີແຕ່ຄວາມສຳພັນ ສາມັກຄີສັນໂດດ ກາມມະຄຸນຂອງມີໂທດ ບໍ່ມີຄວາມຄິວໂກດຕໍ່ກັນແລ ດ້ວຍແທ້ຄົນເຂົານັ້ນ ບໍ່ມີໄຮ່ນາສວນ ການຄ້າຂາຍທັງມວນ ບໍ່ມີຮັບຈ້າງ ຫາກບໍ່ມີຈັກຢ່າງໃນໂລກຊົມພູ ຄົນຄວນຢູ່ກິນແຕ່ຂອງດິບ ຜູ້ຮູ້ສະຕິດວງເຂດ ບໍ່ມີເຫດປັ້ນຜ້າທໍໄໝ ແຕ່ວ່າເຂົາອາໄສຂອງກິນເປັນທິບ ພວກຜູ້ຊາຍນັ້ນກໍບໍ່ມີການສ້າງ ບໍ່ມີງານ ພາກັນສະມາທານຮັກສາສິນຫ້າ ຜູ້ຍິງທຸກໜາສັນໂດດກັບຜົວ ເປັນຄົນກົວຕໍ່ຜົນຂອງບາບ ໃນກາລະຍາມນັ້ນ ມີເຂົ້າສາລີເມັດໜຶ່ງຂາວດີ ເຂົ້າສາລີເມັດດຽວ ບໍ່ມີເປືອກ ບໍ່ໄດ້ເລືອກຕົ້ນໄມ້ຮວງງາມ ຕາມປະມານສັງຂະຍາວ່າໄວ້ ເມັດໜຶ່ງນັ້ນໄດ້ 2,000 ປາຍກັບ 270 ກຽດ ພໍຍ່ອມ 60 ພ້ອມ ຍັງໄປສ້າງ 10 ໄຫກະທຽມນຳຍາກ ແຕ່ວ່າຫາກເປັນເມັດເຂົ້າສານ ໃນກາລະຄັ້ງນັ້ນ ອັນວ່າມະນຸດທຸກຊັ້ນ ບໍ່ມີການຜິດຖຽງ ການບ້ານເມືອງ ການນາການໄຮ່ ການປ່າໄມ້ຢູ່ສຸກສະບາຍ ເວນທັງຫຼາຍກໍເບີກວິວາດ ເລື່ອງຂອງທຳມະຊາດ ຄືໝູກາມັນເຄີຍເກີດມາຕີກັບນົກເຂົາ ອັນນີ້ກໍເລົ່າບໍ່ຕີກັນ ການສຳພັນຕໍ່ກັນຫຼາຍຢ່າງ ແມວກໍຕ່າງບໍ່ກິນໜູ ຈອນຟ້ອນກໍກັບໝູ ຫ່າງກັນໄປນາ ລາຊະສີກໍວ່າບໍ່ກິນລູກເນື້ອ ເຂົາມີໃຈເອື້ອເຟື້ອຕໍ່ກັນ ຄັນແມ່ນສັດພວກນີ້ເຊົາບຽດບຽນກັນຍາມໃດ ໂຍມກໍຈະລົງໄປຕັດເມື່ອນັ້ນແລ. ຄັນວ່າໂຍມໄດ້ຟັງໂອກາດຄຳອາລາທະນາແຫ່ງອິນທາພົມມະທັງຫຼາຍ ວ່າໃຫ້ລົງໄປໂປດສັດໂລກໃຫ້ພົ້ນຈາກໂອຄະສົງສານ ອັນວ່າຜູ້ຂ້າກໍຍັງລິງດູວິໂລກາຫ້າປະການ ວ່າຈະຄວນລົງໄປໃນສະຖານອັນເປັນການສົມຄວນດີ ອັນນາງພາມະນີຜູ້ວິເສດ ພູມປະເທດພະມານດາ ເມື່ອປະຊວນບຸນມາພະມານດາຢູ່ໄດ້ 7 ວັນ ກໍທຳລາຍຂັນຈາກໂລກໄປ. ອັນນີ້ເປັນວິໄສ ເປັນປະເພນີ ເປັນຈາຮີດຂອງສະຕີແມ່ພະພຸດທະເຈົ້າ. ໃນກາລະຍາມນັ້ນ ຜູ້ຂ້າກໍຈັກໄດ້ກ່າວວັນທະນາ ຈັກໄດ້ອຳລາເທວະລາດເຈົ້າຜູ້ເປັນປະທານ ລົງໄປຕັດເປັນພະສັບພັນຍູຕະຍານ ໂປດສັດໃນໂລກາໂລກໃດກໍຂ້າແລ. ຂ້າໄຫວ້ພະຄຸນເຈົ້າ ຍາມເມື່ອເຂົ້າລວງໂລກາ ຄວນເກີດມາໃນໂລກໂລນັ້ນ ບໍ່ມີອັນເຈັບແຂນປວດຂາ ບໍ່ມີເສຍຕາປາກອືກຫູໜວກ ບໍ່ມີຄົນພວກຂາຫັກແລະຕາໂລ ບໍ່ມີຄົນຂາໂມຂາໂພຂາຂາດ ບໍ່ມີຄົນພະຍາດຂີ້ຕູດຂູດຖັງ ທັງໂລກຜິວໜັງຂີ້ອິດຂີ້ກາກ ຄົນທຸກຍາກ ຄົນຈ່ອຍຄົນໂຊ ຜູ້ຂ້າເມດເຕີຍໂຍ ຈັກລົງໄປເມື່ອຍາມນັ້ນກໍຂ້າແລ ເພື່ອໃຫ້ສັດພົ້ນໂທດເວນໂທດກຳ ຜູ້ໃດທຳບຸນໄວ້ມາ ກໍຈັກຫາກໄປສູ່ສະຫວັນ ຜູ້ໃດທຳແຕ່ຄວາມດີ ກໍຈະມີບຸນພາໄປເກີດ ໄດ້ເປັນຜູ້ປະເສີດຈິງແລ. ຂ້າໄຫວ້ພະພຸດທະເຈົ້າ ອັນວ່າສາສະໜາຂອງຜູ້ຂ້າ ມີແຕ່ຄົນດີ ຄົນມີສິນລະທຳ ຄົນປະພຶດຊອບປະກອບດ້ວຍສິນລະທຳ ເມື່ອໄປເກີດໃນສາສະໜາ ຈຶ່ງມີແຕ່ຄົນງາມ ຄົນສະອາດ ມີຄົນສະຫຼາດ ບໍ່ງ່າຍຟັງຄວາມ ຄົນສຳລວມລະວັງ ບໍ່ໂຫດຮ້າຍ ຄົນບໍ່ຮ້າຍ ຄົນສວຍຄົນດີ ບໍ່ມີຄວາມເຖົ້າ ບໍ່ມີເຖົ້າພະຍາດ ຄົນຕາຍ ຜູ້ຍິງຜູ້ຊາຍ ເດັກນ້ອຍ ແລະ ຜູ້ໃຫຍ່ ພາກັນເອົາໃຈໃສ່ສ້າງບາລະມີ ນຳແຕ່ຄວາມດີບໍ່ໄດ້ຂາດ ຜູ້ຂ້າຂໍສົງສານເຖິງທ້າວໂລກາ ໃຫ້ເຂົາພາກັນທຳບຸນຟັງເທດ ອັນເປັນເຫດໃຫ້ມາຮ່ວມສາສະໜາຂອງໂຍມ. ບັດນີ້ຜູ້ຂ້າຈັກອຳລາໄປບູຊາພະທາດເກດແກ້ວ ແລ້ວກໍໄປສູ່ທຸສິຕາ ຈະຂໍອຳລາພະຄຸນເຈົ້າ. ຳຂ່າວສານການທີ່ພະເມດໄຕອອກຈາກສະຫວັນຊັ້ນຕາວະຕິງສາ ມຸ່ງຕິ່ງສູ່ຊົມພູນະຄອນ ລີບລ່ອນຈອນລະລິ້ວປິວດ່ວນໂດຍພັນ. ເມື່ອບັດນັ້ນພະມາໄລກໍນຳເອົາຂ່າວສານໄປປະກາດໃຫ້ພວກຍາດນຳທາງ ສ້າງບຸນສົມພານບໍ່ໄດ້ຂາດ ຫາດັບສາບຈາກເມືອງຄົນ ຈັ່ງໄດ້ເອົາຕົນຂຶ້ນເມືອເມືອງຟ້າ. ເຫດດັ່ງນັ້ນ ບັນຄາຖາອັນນີ້ ຄົນຢູ່ທີ່ເມືອງໂລກາ ເຂົາຈຶ່ງໂມທະນາທຳບຸນໃສ່ບາດ ຮັກສາສິນບໍ່ຂາດ ພາວະນາບໍ່ເວັ້ນ ການພະນາກັບສຸລາ ທຸກຂໍ້ບໍ່ທຳກຳແລ. ເມື່ອນັ້ນຈອມອັດຕາຈຶ່ງມາຈາກສະຫວັນ ພັກລົງນັ່ງບັງສຸວັນນະຫົງເຫມະລາດ ຍົກກາຍຍົວະລະຍານລົງສູ່ໂລກາ ລົງສູ່ມັດຊິມາປະເທດ ເຂດແດນໄກ ຫໍລະເຮັດໄວ້ພໍຄາວໄດ້ 9 ໂຍດ ບິນທະບາດໂຜດຊາວນະຄອນ ພະໂຄຈອນໄປທຸກແຫ່ງແລ້ວ ກໍແຕ່ງໂຄສະນາ ໃຫ້ໝູ່ຊາວໂລກາໃສ່ບາດ ບໍ່ໃຫ້ຂາດກະທຳທານ. ພະກໍໄດ້ອາຫານພໍເປັນຢາຮັບປະລະມາດແລ້ວ ຈຶ່ງໄດ້ຕິດຕາມໄປອາລາມ ດ້ວຍອິນຊີງາມ ໄປພັກຜ່ອນ ໄປສູ່ບ່ອນວິເວກ ຊາວຄາເມອັກໂຂ ພາກັນຊຸມຊື່ນ ພາກັນຕື່ນບໍ່ເຫຼວໄຫຼ ເຂົາພາກັນຕັ້ງໃຈບໍ່ປະໝາດ ພາກັນທຳບຸນຕັກບາດຖວາຍທານ ມີຄວາມເບີກບານຊື່ນຊອຍ ບໍ່ໄດ້ຕົກຕ່ຳຕ້ອຍຊີວາ ຍາມເມື່ອມໍລະນະຫຼຸລ່ວງ ກໍໄດ້ໄປສູ່ຂວງເມືອງສະຫວັນ ໄປດ້ວຍກັນທຸກຝ່າຍ ໄປໜ້າສູ່ວິມານພຸ້ນແລ. ອັນວ່າບຸລຸດກະທາຊາຍພະນາຍ ຜູ້ທານອຸບົນແປດດອກ ເມື່ອເຈົ້າໄດ້ອອກຈາກໂລກາ ອານິສົງນຳພາເທວະໂລກ ບໍ່ທຸກໂສກແນວໃດ. ຍາມເດີນໄປມີດອກອຸບົນມາລ້ອມ ປາສາດລ້ອມປະດັບດ້ວຍດອກອຸບົນຫອມສຸຄົນເລີດລາ ມີນາງຟ້າ 1000 ບໍລິວານດ້ວຍມົນທານອຸບົນແປດດອກ. ອົງພະອິນກໍບອກວ່າມີຜິວງາມ ອົງພະອິນໄປຖາມຜົນບຸນແຕ່ເກົ່າ ຜົນບຸນເຈົ້າໄດ້ສ້າງອັນໃດ ທີ່ຈະກະທາຊາຍຈຶ່ງເລົ່າບຸນເກົ່າໃນທານດອກອຸບົນ ຫາກໄດ້ຜົນມານຳຈອມບຸນນຳຄວາມສົມໃຈ ທາງເມື່ອສາສະໜາພະເມດໄຕ ເຂົາຈັກໄດ້ລົງໄປຟັງທຳ ບຸນຈັກນຳໃຫ້ຟັງທຳຕໍ່ໜ້າ ສົມດັ່ງວ່າຄວາມຕັ້ງໃຈ ເປັນພະອະລະຫັນໃນຄັ້ງນັ້ນ. ອັນນີ້ເປັນອຸທາຫອນ ເປັນຄຳສອນໃຫ້ຄົນໄດ້ຈື່ ອັນວ່າບຸກຄົນຜູ້ນັ້ນ ຄັນວ່າ